ୟା, କିଏ କିଏ ନାଇନ ତ ଜଲଦି ଜଲଦି ଆଇସି। ଏ ଜଲଦି ଜଲଦି କୋଡ଼ସି ରେ ବୁଆ, ଜଲଦି ଜଲଦି କୋଡ଼ସି। ଇନେ ପରେ ଆମ ବୁଆ ପରେ ଖର୍ସି ଗଦାନେ ସୁନା ଲୁକେଇଛେ ପରେ ବୁଆ। ଜଲଦି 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 କୋଡ଼ସି। ବୁଆ, କୁଡ଼ମି ନା। ୟା, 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 ଅମ୍ବାରୀ ସା, ଜୟ ବଜରଙ୍ଗ ବାଲି, ଜଲଦି ଜଲଦି କୋଡ଼ସି। ସୁନା ସୁନି ପାଇଲେ ଟୁକେଲ ପଟାବାର ଗାଡ଼ି ଗୁଟେ ଘିନମି, ଜଲଦି ଜଲଦି କୋଡ଼ସି। ଭାଇ, ତୁମର ଖୁପ, ଖୁପ, ଖୁପଲା, ଖୁପ, ଖୁପ, ଖୁପଲା। ଜଲଦି କୋଡ଼ସି, ବାହାରିଲା ନେ କାଏଁ ଯେ ବାହାରୁଛେ। ଏ ବା, ଆଜି ମୁଇଁ କରୋଡ଼ପତି ହେମି ବାଗିର ଲାଗୁଛେ। ଜଲଦି ଜଲଦି କୋଡ଼ସି। ଦେଖ, ଦିଶଲା ଏତେ ଦେଖ। ଏ ରେ ବୁଆ, ଇ ଭିତରେ ସୁନା ଥିବା, ଇ ଭିତରେ ସୁନା ସୁନି ରଖା ଯାଇଥିବା ରେ ବୁଆ। ଆମ ବୁଆ ତ କହୁଥିଲା ବା, ମଦ ପିଇ କର ସବୁ କଥା। ଜଲଦି ଜଲଦି କୋଡ଼ସି। ଆଜି ମୁଇଁ ମାଲାମାଲ ହେଇଗଲି ହୋ। ଇଏ, ଦେଖୁଛ? ଇ ଭିତରେ ତ କିଛି ନାଇନ। ଇବ କେନ୍ତା କରମି? ୟା ତେରିକା, ଧାନ ତେରିକା। ମୁଇଁ ତ ସୁନା ଥିବା ବୋଲି ଭାବୁଥିଲି। ନାଇଁ ରେ ବୁଆ, ଗଡୁ ନେସି, ହଗି ମୁତି ଗଲା ବେଲେ କାମେ ଦେବା। ଜଲଦି ଜଲଦି ଭାଗସି ବୁଆ, ମୋର୍ ବୁଆର ଖାନଦାନୀ ଗଡୁକେ ଚୁରେଇ କରି ନଉଛେ।